ଜୟ ଜଗନ୍ନାଥ ଭାଇ ଓ ଭଉଣୀମାନେ। ଉତ୍କଳ ଗୌରବ ପାଠଶାଳା ପୁଣି ଥରେ ଆପଣମାନଙ୍କୁ ସ୍ୱାଗତ କରୁଛି। ପୂର୍ବ କ୍ଲାସରେ ଆମେ ପଢିଥିଲେ ମିକ୍ସ କ୍ୱେଶ୍ଚନ୍, ଯେଉଁ ନମ୍ବର ସିରିଜର ଯେଉଁ ନମ୍ବର ସିଷ୍ଟମର ଯେଉଁ ସିରିଜ ଆମର ଚାଲି ଆସିଛି, ତେଣୁ ତାର ମିକ୍ସ କ୍ୱେଶ୍ଚନ୍ ଆମେ ପ୍ରିଭିୟସ୍ ଭିଡିଓରେ ଆରମ୍ଭ କରିଥିଲେ। ଆଜି ହେଉଛି ମିକ୍ସ କ୍ୱେଶ୍ଚନ୍ର କ୍ଲାସ୍ ନମ୍ବର 2। ଆସନ୍ତୁ ଦେଖିବା କ୍ୱେଶ୍ଚନ୍ ନମ୍ବର 1। In a 3-digit number, digit at the hundred place and is 2 times the digit at the unit place, and the sum of the digit is 18. If the digits are reversed, the number is reduced by the number is reduced by 396. The difference of hundreds and 10 digit of the number is what? ପଚାରିଛି ଗୋଟେ 3 digit number, 3 digit number A B C କହିଛି 100 digit ମାନେ ଏକ ଦଶକ ସହ ଶତକ ଘର ସଂଖ୍ୟାଟା ଇଏ ମାନେ ଏହାର ଡବଲ, ବୁଝିପାରିଲେ? 2 ଗୁଣ, ତା ମାନେ 2 ଟାଇମ୍ସ କହିଛି। ତେଣୁ ଏଟା ଯଦି ଗୋଟେ ସଂଖ୍ୟା A B C ଗୋଟେ 3 ଅଙ୍କ ସଂଖ୍ୟା, ତାହେଲେ ସେ କହିଛି ଏଟା ମାନେ ଶତକ ଘର ସଂଖ୍ୟାଟା ଏକକ ଘର ସଂଖ୍ୟା ଠାରୁ ଏକକ ଘର ସଂଖ୍ୟାର ଅଙ୍କିଆର 2 ଗୁଣା। ତାହେଲେ ଆଉ କଣ କହିଛି? and 2 times digit at the unit place and the sum of the digits 18। ତା ମାନେ A plus B plus C ଦେଇଛି 18। If the digits are reversed, the number is reduced by 396। ସେ କହିଛି ଯଦି ରିଭର୍ସ ହେଇଯିବ ନମ୍ବରଟା C B A ହେଇଯିବ, ତାହେଲେ ସେମାନଙ୍କ ଡିଫରେନ୍ସ କେତେ? ରିଡ୍ୟୁସ ହେଇଯିବ ମାନେ କମିଯିବ। ଏଇଟା ଯେତିକି ଥିଲା ଏତିକି କମିଯିବ, ତାମାନେ ଏଇଟା ମାଇନସ ଏଇଟା ଇକ୍ୱାଲ ଟୁ 396 ହବ। ତାହେଲେ ସେ ପଚାରିଛି କଣ? then the difference 110 digits of the number। ସେ କହିଛି A difference B ଦେଇଥିଲା, A difference ଏଇଟା ଯଦି ମାନେ ସେଇଟା ଯଦି 1 ହୁଏ, ଇଏ ତାର ଡବଲ ଦେଖ। ସେ ପଚାରିଛି C ଏବଂ B ର ଡିଫରେନ୍ସ କେତେ, ବୁଝିପାରିଲେ? ଶତକ ନମ୍ବରଟା ରିଭର୍ସ ହେଲା ପରେ ଶତକ ଏବଂ ଦଶକ ଘର ଅଙ୍କର ଡିଫରେନ୍ସ ପଚାରିଛି, ବୁଝିପାରିଲେ? କରିବା ଗୋଟେ ଜିନିଷ ମୁଁ ମନେ ପକେଇ ଦଉଛି ଯେ ଆପଣମାନେ ପଢିଥିବେ, ଯଦି ଗୋଟେ 3 ଅଙ୍କ ବିଶିଷ୍ଟ ସଂଖ୍ୟା ସେ କଣ ହେଇଥିବ, ଧର 2 3 6 ହେଇଥିବ, ତାକୁ ଯଦି ଆମେ ରିଭର୍ସ କରିଦବା, ତା ମାନେ 6 3 2 କରିଦବା, ଏଟାକୁ ଆମେ ଉଲ୍ଟେଇ ଦେଲେ, ତାହେଲେ ଉଲ୍ଟେଇଲା ପରେ ବଡ ସଂଖ୍ୟାରୁ ସାନ ସଂଖ୍ୟାଟା ମାଇନସ କରିବା। ମନେ କରାଯାଉ ପ୍ରଥମ ସଂଖ୍ୟା ହେଲା 6 3 2, ତାକୁ ରିଭର୍ସ କରିଦେଲେ କଣ ହେଲା 2 3 6। ଏଟାକୁ ଯଦି ଆମେ ମାଇନସ କରିବା, ତାହେଲେ ଏଇଠି ଯେଉଁ ସଂଖ୍ୟାଟା ହବ ବିୟୋଗଫଳ ସବୁବେଳେ 99 ଦ୍ୱାରା ବିଭାଜ୍ୟ, ଟା ମନେ ରଖିବେ। ଏବଂ ତାର ଭାଗଫଳ କଣ ହବ? ଭାଗଫଳ ହବ ଏ ପ୍ରଥମ ଆଉ
ତୃତୀୟ ତା ମାନେ ପ୍ରଥମ ଡିଫରେନ୍ସ ତୃତୀୟ ତା ମାନେ ପ୍ରଥମ ଡିଜିଟ ଆଉ ତୃତୀୟ ଡିଜିଟ ର ଡିଫରେନ୍ସ ଟା ହବ ଏଇ ଭାଗଫଳଟା। ତାହେଲେ ଦେଖିବା, ତାହେଲେ 12 ରୁ 6 ଗଲେ 6, ତାହେଲେ ଏଠି କେତେ ରହିଲା 2, ଏଠୁ ପୁଣି 1 10 ଆସିଲା, ଏଠି 12 ରୁ 3 ଗଲେ 9, 10 11 12, ଆଉ ଏଠି କେତେ ରହିଲା 5, 5 ରୁ 2 ଗଲେ 3, ତାହେଲେ ସଂଖ୍ୟାଟା ପାଇଲେ କେତେ 396। 396 କୁ ଆମେ 69 ରେ ହରଣ କରିବା, ତାହେଲେ କେତେ ପାଇବା 4, 4 9 36 ରୁ 6, 3, 4 9 36, 37 39, ତାହେଲେ 4 ପାଇଲେ ହରଣ କଲା ପରେ ଭାଗଫଳ 4, ତାହେଲେ ଏଇ ଭାଗଫଳଟା এই ପ୍ରଥମ 6 ଏବଂ 2 ର ଡିଫରେନ୍ସ ହେଲା କି ନାହିଁ, 6 ଏବଂ 2 ର ଡିଫରେନ୍ସ 4, ବୁଝିପାରିଲେ? ଠିକ ସେଇଭଳି এইଟାକୁ ସଲ୍ଭ କରିବା କିପରି ଆସନ୍ତୁ ଦେଖିବା। ତ ମୁଁ ଏକ୍ସାମ୍ପଲଟା କହୁଥିଲି, ତାହେଲେ ଦେଖନ୍ତୁ, ସେ କହିଛି ନମ୍ବର ହଉଛି ଏ ବି ସି, ତାକୁ ସି ବି ଏ କଲେ ମାଇନସ କଲେ ସେ ହେଲା 396। ତାହେଲେ ଏଇଟା ଆମେ ଜାଣିଛେ 69 ଦ୍ୱାରା ଡିଭିଜିବୁଲ, ତାହେଲେ ଏ 4 ଗୁଣା, ତାହେଲେ এই ଯୋଉ ଏ ଏବଂ ସି ର ଡିଫରେନ୍ସ ଟା ପାଇଲେ 4, ତାହେଲେ ଯଦି 4 ପାଇଲେ ଏଠି ଆମେ ଯଦି ନବା ରେସିଓ ମେଥଡ ରେ ଏ ରେସିଓ ବି ରେସିଓ ସି, ତାହେଲେ ଯଦି ଏଟା 1 ହୁଏ, ଆମ ପ୍ରଥମରେ କହିଛି ଯଦି ଏଟା 1 ହୁଏ यार 2 गुणा होची ए, ताले 2, ताले ए मानकर डिफरेंस कर देछि 4, 2 माइनस 1, ताले 1 रेशियो बराबर 4, ताले एटी 1 रेशियो सी रो वैल्यू ताले 4 हबो, ताले 2 रेशियो 4 दुणे 8 हबो। आमे 4 এবং 8 पाई गले, ए सी पाई गले, ताले बी रो वैल्यू केते हबो से कहिछि ए प्लस बी प्लस सी इक्वल टू 18, ए पाइले 8, बी पाइले सी पाइले 4, ताले 18, बी इक्वल टू 18 माइनस 12 6, ताले बुझि पाले एडी जदी 6 होउची, ताले से कोन पचारछि फाइनली the difference between 100 and 10 digit, ताले 100 एवं 10 डिजिट रो डिफरेंस कोन एटा ए बी 8 माइनस 6 एवं का डिफरेंस कते 2, ताले आंसर हबो ऑप्शन नंबर बी, बुझि पाले? ताले असंतु देखिबा 2 नंबर क्वेश्चन। 2 नंबर क्वेश्चन कोन कहिछि, the length of the rod is 1 kilometer, the number of plants required for plantation at a gap of 20 meters in both sides of the rod is this, एटा गोटे 1 किलोमीटर दूर रड, 1 किलोमीटर माने 1000 मीटर, 20 मीटर गैप रे मनसे एटी गोटे ए जे गैप टा 20 मीटर, 20 मीटर गैप रे ये भी 20 मीटर एटी लगा जीवो, से बड़ी केतोटी प्लांट दरकार माने 1000 मीटर को कवर करया पई डबल साइड, ताला में हरण कर दबा 20 रे, सुन को कटि गला
ताले 50 50 ये जो पाइले 50 कौन पाइले एइटू एइटू एतिकी पाइले 50 एइटू एतिकी पाइले 50 ताମାନେ सेकेंड रो 50 एटी 50 ताले गुणे 100 आपर देखंतु स्टार्टिंग टा ଆମେ ଏଭଳିଆ ହରଣ କଲେ ଏ ଷ୍ଟାର୍ଟିଂ ଟା ତମ ପାଇନେ ନା ଷ୍ଟାର୍ଟିଂ ଟା ଦୁଇଟା ଏକ୍ସଟ୍ରା ତେଣୁ +2 ତାହେଲେ 102 କେତେ ପାଇଲେ ଅପସନ ନମ୍ବର ଏ 102 ଟା ପ୍ଲାଣ୍ଟ ଲାଗିବ ତାହେଲେ ଆମର 3 ନମ୍ବର क्वेश्चन କଣ କହିଛି there are 50 boxes and 50 person 1 keeps 1 marble every box person 2 keeps 2 marble in every twin box person 3 keeps 3 marble in every third box in twin box this process goes until person 50 keeps 50 marbles in 15th box. Find the total number of marbles kept in the 15th box. ତାମାନେ ତମେ ଏଠି ବୁଝନ୍ତୁ ସେ କହିଛି 50 ଜଣ 50 ପର୍ସନ ଅଛନ୍ତି ଏବଂ ବକ୍ସ ଅଛି 50 ଟା ତାହେଲେ ଏଭଳିଆ ବକ୍ସ ଅଛି ये 50 नंबर बॉक्स इसे वाला 1 नंबर 2 नंबर एवढे चलियो 3 नंबर 4 नंबर 5 नंबर तापर एडी बॉक्स 6 नंबर एवढे ताला से कोन कला प्रथम पर्सन से सब गुडारे गोटे गोटे देछि फर्स्ट पर्सन कीप्स 1 मार्बल एवरी बॉक्स से गोटे गोटे सब बॉक्स रे देछि 1 ରୁ 50 पर्यंत 50 टा पर्यंत बॉक्स रे गोटे गोटे मार्बल पुरेछि 2 नंबर पर्सन कीप्स मार्बल in every twin box ताल से दुईटा लेखा 2 नंबर पर्सन दुईटा लेखा मार्बल पुरेछि twin box माने 2 रो मल्टीप्लायर रे जेते सब बॉक्स अछि माने twin box एई बॉक्स रे पुरेबो से दुईटा twin प्रति twin 1 2 एई बॉक्स रे पुरेबो पुनी दुईटा पुनी गुटे छाडी twin रे ना 2 नंबर रे एठी पुरेबो आ दुईटा से भलिया 2 रो मल्टीप्लायर रे से पुरे चलिबो तापर से भलिया 3 नंबर पर्सन माने 3 नंबर पर्सन ए 3 रो आरंभ करिवो से कोन करिवो प्रति 3 टा रे 1 2 3 3 नंबर रे एठी 3 टा पुरेबो 3 टा पुरेबो पुनी 3 रो मल्टीप्लाई 3 के 3 3 रे 6 नंबर है 3 4 5 6 एठी पुरेबो से 3 टा से भली 6 नंबर बॉक्स 7 8 9 नंबर बॉक्स रे पुरेबो 10 11 12 नंबर बॉक्स रे पुरेबो 2 नंबर केते 4 पुरेबो 8 रे पुरेबो 4 पुरेबो 6 8 रे तापर 10 रे पारे भलिया दुटा दुटा ये पुरे की चलिबो 3 नंबर वाला 3 रो मल्टीप्लायर रे जेतटा बॉक्स आछी 6 नंबर रे 3 टा 12 नंबर रे 6 टा पुरे दबो सॉरी 3 टा पुरे दबो एबले से कंटिन्यू तार चलिबो 4 नंबर वाला से भलिया आसीबो 4 नंबर वाला कोन करिवो तार 4 रो मल्टीप्लायर रे जेते सब बॉक्स सेतिरे सब गुडा रे 4 4 टा पुरे ताले ए भलिया 50 पचारछि ए जे 50 नंबर वाला बॉक्स 50 नंबर बॉक्स रे टोटल नंबर ऑफ मार्बल होछि केते समस्ते पुरेला परे 50 नंबर बॉक्स रे टोटल मार्बल केतेटा तमन गोटे जिंस बुझि परले ना 50 नंबर ए 50 नंबर बॉक्स रे 50 नंबर बॉक्स रे को नंबर पिला माने जे
ମାର୍ବଲ ପୁରେଇ ପାରିବେ? ତାହେଲେ ଦେଖନ୍ତୁ, ମାନେ ମୁଁ କହିବି ଯଦି ଏ ଏକ, ଏ ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ, ଆଠ, ନଅ, 10, 11, 12, 13, 14, 15, ଏ 15ଟା ବାକ୍ସ ଦେଇଛି। ମୁଁ ଏଠି 3 ଜଣଙ୍କୁ 1 ନମ୍ବର ବାଲା ଗୋଟେ ରଖିଛି, 2 ନମ୍ବର ବାଲା ଗୋଟେ, 3 ନମ୍ବର ବାଲା ଗୋଟେ। 1 ନମ୍ବରକୁ ପଠେଇଲି, ତାକୁ କହିଲି ସବୁ ଗାରେ ଗୋଟେ ଗୋଟେ ଦେଇଦେ, ତାହେଲେ ସିଏ ସବୁ ଗାରେ ଗୋଟେ ଗୋଟେ ଦେଇଦେଲା। 2 ନମ୍ବର ବାଲାକୁ କହିଲି ତୋର 2ର ମଲ୍ଟିପ୍ଲାୟରେ ଯିବ, 2 ନମ୍ବର ଦବୁ, ତାପରେ 4 ନମ୍ବରରେ ଦବୁ 2, ତାପରେ 4 ନମ୍ବରରେ, ତାପରେ 6, ତାପରେ 8, 1, 2, 3, 4, 5, 6, 7, 8, 9, 10, 11, 12, 13, 14, ଇଏ ହଉଛି 15 ନମ୍ବର ବକ୍ସ। 2 ନମ୍ବର ବାଲାଙ୍କୁ କହିଲି ତୋର ତ ଗୁଣାରେ ବା ତୋର ନମ୍ବରର ଗୁଣାରେ 2ରେ ଦେଲା, ସେ 4ରେ ଦେଲା, 6ରେ ଦେଲା, ତାପରେ 8ରେ ଦେଲା, 10ରେ, 12ରେ, 14ରେ, ସେ କିନ୍ତୁ 15 ଦେଲା କି? ଦେଲା ନାହିଁ। କେବଳ 1 ନମ୍ବର 15 ଗୋଟେ ଦେଇଛି। ମୁଁ ପଚାରିବି ଏଠି 15 ନମ୍ବରରେ, 15 ନମ୍ବର ଘରେ ବା 15 ନମ୍ବର ବକ୍ସରେ ଟୋଟାଲ କେତୋଟି ଟାଇଲ ଧର ଲାଗିବ, ଏଠି ପ୍ୟାକିଂ ହବ। ତାହେଲେ 1 ନମ୍ବର ବାଲା ଗୋଟେ ପକେଇଛି, କିନ୍ତୁ 2 ନମ୍ବର ବାଲା 14 ପର୍ଯ୍ୟନ୍ତ ପକେଇ ପାରିଲା, 15ରେ ପକେଇ ପାରିଲା ନାହିଁ। ବୁଝିପାରିଲେ? ପୁଣି ସେଇଭଳିଆ 3 ନମ୍ବରକୁ ପଠେଇବି, ସିଏ 3ରେ ପୁରେଇବ, ତାପରେ 6 ନମ୍ବରରେ ପୁରେଇବ, 6, 7, 9 ନମ୍ବରରେ ପୁରେଇବ, ମାନେ 3ର ମଲ୍ଟିପ୍ଲାୟରେ, ତାପରେ 12 ନମ୍ବରରେ ପୁରେଇବ, ତାପରେ ତା ସହିତ 15 ନମ୍ବରରେ ପୁରେଇବ। ତାହେଲେ 15 ନମ୍ବର କିଏ ପୁରେଇଲେ? 15 ନମ୍ବର ବକ୍ସରେ 1 ପୁରେଇଲା ଏବଂ 3 ପୁରେଇଲା। ବୁଝିପାରିଲେ? ତାହେଲେ ଏଇଠି ଦେଖନ୍ତୁ, ଏଇ 15 ନମ୍ବରରେ ମୁଁ କହିବି, ତାହେଲେ କିଏ କିଏ ଏଠି ପୁରେଇଲେ? ନା 1 ନମ୍ବର ପୁରେଇଲା, 3 ନମ୍ବର ପୁରେଇଲା। ବାସ୍ ଠିକ ସେହିପରି, ତାମାନେ ଏଇଟା ହଉଛି ଗୋଟେ ପ୍ରକାର ଇନଡାଇରେକ୍ଟଲି ଏଟା ଭେକ୍ଟର। ଭେକ୍ଟର 15ର ଯୋଉମାନେ ଗୁଣନୀୟକ, ସେଇମାନେ ହିଁ 15 ନମ୍ବର ବକ୍ସରେ ଟାଇଲ ପୁରେଇ ପାରିବେ। ଠିକ ସେଇଭଳି ଏଇ କ୍ୱେଶ୍ଚନଟା ସେଇଭଳିଆ। ତେଣୁ ଆସନ୍ତୁ ପୁରା ସଲ୍ଭ କରିବା। ବୁଝିଲେ ତ? ତାହେଲେ ମୁଁ କହିଲି କଣ, ଏଟା ପୁରା ଫ୍ୟାକ୍ଟର ଉପରେ କ୍ୱେଶ୍ଚନ। ତାହେଲେ ସେ 50ର ଫ୍ୟାକ୍ଟର, 50ର ଫ୍ୟାକ୍ଟର ବାହାର କରିବା। ତାହେଲେ 50ର ଫ୍ୟାକ୍ଟର କିଏ କିଏ? 1 ପୁରେଇ ପାରିବ, 2 ପୁରେଇ ପାରିବ, ତାପରେ 5 ପୁରେଇ ପାରିବ, 10 ନମ୍ବର ପୁରେଇ ପାରିବ, 15 ନମ୍ବର ପୁରେଇ ପାରିବନି, 20 ପୁରେଇ ପାରିବନି, 25 ନମ୍ବର ପୁରେଇବ, ତାପରେ 50 ନମ୍ବର ନିଜେ ପୁରେଇବ। ତାହେଲେ ଏତିକିଟା ବୁଝିଲେ, ତାହେଲେ ଆମେ ଜାଣିଛେ ये sum of ତାର ଫ୍ୟାକ୍ଟର, ତାମାନେ ଏଗୁଡା ଯୋଗ ହେଇଗଲେ ବାହାରିଯିବ। ତାହେଲେ 50ର ଫ୍ୟାକ୍ଟର ଆମେ କେମିତି ବାହାର କରୁଥିଲେ? ନା 50ର ବାହାର କରିଦବା, 2, 25 ଫ୍ୟାକ୍ଟର ବାହାର କରିଦବା, 5, 5, 25, 5, ତାହେଲେ 2 ର ପାୱାର 1 into 5 ର ପାୱାର 2, ତାହେଲେ এটা 2 ର ପାୱାର 0, 2 ର ପାୱାର 1 into 5 ର ପାୱାର 0, 5 ର ପାୱାର 1, 5 ର ପାୱାର 2, ତାମାନେ 2 ର ପାୱାର 0 1, 1 plus 2 ର ପାୱାର 1 2 into 5 ର ପାୱାର 0 1 plus 5 ର ପାୱାର 1 5
प्लस 5 ର ପାୱାର 2 25 ତାହେଲେ 25 30 31 1 2 1 3 3 के 3 3 3 9 ତାହେଲେ ମୁଁ କହିପାରିବି ଟୋଟାଲ 93ଟା ଟାଇଲ ସେଠି 93ଟା ମାର୍ବଲ ତାହେଲେ 50 ନମ୍ବର ବକ୍ସରେ ପଡିଛି। ତାହେଲେ 50 ନମ୍ବର ଏଇ ସବୁ 50 60 70 75 85 90 3 93 ବୁଝିପାରିଲେ? ଆସନ୍ତୁ ଦେଖିବା এই ପ୍ୟାଟର୍ନ କ୍ୱେଶ୍ଚନ ବହୁତ ଆସେ ଏକ୍ଜାମରେ ପ୍ରାୟତଃ ରେଲୱେରେ ବେଶୀ ଆସେ ଏବଂ ଆମର ଏସଏସସି ତାକୁ ଦେଖନ୍ତୁ 4 ନମ୍ବର କ୍ୱେଶ୍ଚନ କଣ କହିଛି 3 3 5 when 335 is added to 517 the result is 8b2 8b2 is divisible by 3 what is the largest possible value of a से कहছে 3 3 5 रे ऐड हबो केते 5a7 से रिजल्ट कौन हबो 8b2 से कहছে এটা ডিভিজিবল 3 দ্বারা তাহলে a ର পসিবিলিটি কেতে a ର ভ্যালু কেতে কেতে হেই পারে তাহলে ଆମେ ଜାଣିଛେ 3 ର ବିଭାଜ୍ୟତା ନିୟମ ଏଗୁଡାକୁ ଯୋଗ କରିଦବା 8 2 10 ଯଦି ଏଠି 10 ପ୍ଲସ୍ x ଅଛି 3 ଦ୍ୱାରା ଡିଭିଜିବଲ ହବ ତାହେଲେ ଏଠି x ବଦଳରେ ଆମେ 2 ବସେଇ ପାରିବା ତାହେଲେ 10 ଯୁକ୍ତ 2 10 ଯୁକ୍ତ 2 କେତେ ହବ 12 12ଟା ମାନେ 3 ଦ୍ୱାରା ଡିଭିଜିବଲ ତାହେଲେ ଏଠି ଆଉ ପସିବିଲିଟି କଣ ହେଇପାରିବ ଧର 10 ପ୍ଲସ୍ 12 ପ୍ଲସ୍ 2 12 ତାହେଲେ 12 ହେଲା 15 ତାହେଲେ 5 ହେଇପାରିବ 15ଟା ରଣ 3 ତାହେଲେ 15 ଏଟା ଡିଭିଜିବଲ 3 ଦ୍ୱାରା 15 ଆଉ କଣ ପସିବଲ ହେଇପାରିବ 18 10 8 2 10 8 18 ତାହେଲେ 10 ପ୍ଲସ୍ 8 18 ଡିଭିଜିବଲ ହେଇପାରିବ 3 ଦ୍ୱାରା କିନ୍ତୁ ଦେଖନ୍ତୁ ଏଠି b ର ଡିଭିଜିବିଲିଟି କିଏ କିଏ ନା 2 5 ଏବଂ 8 ଆମର b ଜାଗାରେ ଆମର 2 ହେଇପାରିବ 5 ହେଇପାରିବ ଏବଂ 8 ହେଇପାରିବ ତାପରେ ସେଇଭଳିଆ a ର ପସିବିଲିଟି ପଚାରିଛି ତାହେଲେ ଏଠି ଯେତେବେଳେ 2 ହୁଏ ତାହେଲେ ଏଠି ଇଏ ଦେଖନ୍ତୁ 3 ଆଉ 5 8 ତେଣୁ 1 10 ଏପଟୁ କଣ ସିଆଡେ ଯାଇନି ୟାକୁ କିଛି କରିବାର ହିଁ ନାହିଁ ତାହେଲେ 5 7 12 2 ରଖିଲା 1 तो एकटा एटी मिसिबो एकटा যদি এটি মিसिबो তো 3 একে 4 3 একে 4 4 এটি 4 রে এটি 4 হଉଛି 4 ରେ କେତେ ଯୋଗ କରିବା ଯାହା ଫଳରେ 2 ହବ ପସିବଲ ନାହିଁ ଦୁଇଟା 4 ତ ଯୋଗ ହବ ନା ନହେଲେ 3 ଦ୍ୱାରା କେମିତି ବିଭାଜ୍ୟ ହେଇପାରିବ ନା ମାଇନସ ହେଇପାରିଥାନ୍ତା ତାହେଲେ 3 ହେଇଥାନ୍ତା और माइनस एटी 2 ହେଇଥିଲେ ଏଠି 2 ବସିଥାନ୍ତା 2 ପସିବଲ ନୁହଁ ତାହେଲେ 5 ଟା ଦେଖିବା ଏଠି b ଜାଗାରେ 5 ହେଲା 4 1 5 3 3 1 4 1 5 1 ହେଇପାରିବ ଏଠି 1 ହେଇପାରିବ 1 ହେଲେ ଏଠି 5 ତାହେଲେ ଠିକ 1 ଟା ହେଇପାରିବ ତାହେଲେ ଏର ଗୋଟେ ହେଇପାରିବ ଯଦି 1 ହୁଏ ଏଠି 5 ହବ ଆଉ ଗୋଟେ କେତେ ହେଇପାରିବ 4 ସହିତ ଏଠି 8 ଦରକାର 4 ସହିତ 4 4 5 ହେଲା ବେଳକୁ 5 8 1 9 1 10 ଅଛି ନା 5 ହେଲା ବେଳକୁ 5 3 8 1 9
5 3 8 1 9 5 3 8 9 ଏଠି 9 ହେଲା ବେଳକୁ ମ୍ୟାକ୍ସିମମ୍ 9 ହେଇପାରିବ କିନ୍ତୁ ଇଏ 3 ଦ୍ୱାରା ଡିଭିଜିବୁଲ ନୁହଁ। 3 ଦ୍ୱାରା କେବଳ ବିଭାଜ୍ୟ ହେଇପାରିବ କି 8 8 2 2 8 5 2 ହଁ 8 8 2 8 କୁ 17 18 14 15 8 4 12 ମାନେ ଏଇ ସଂଖ୍ୟା ଗୁଡ଼ା ଡିଭିଜିବୁଲ। ଆଉ ଏଟା ମ୍ୟାକ୍ସିମମ୍ 8 9 2 ଇଏ ଡିଭିଜିବୁଲ ହେଇପାରିବ ନାହିଁ। ତ ସେ ପଚାରିছে ଲାର୍ଜେଷ୍ଟ ପସିବଲ ଭ୍ୟାଲୁ ତାହେଲେ 4 ହବ ଏର ଭ୍ୟାଲୁ ବୁଝିପାରିଲେ। ତାହେଲେ ଏର ଭ୍ୟାଲୁ 4 ହବ। ତାହେଲେ ଆମେ ଯଦି ମ୍ୟାକ୍ସିମମ୍ ଭ୍ୟାଲୁ ଟା ଦେଇଥାନ୍ତେ 5 5 ହେଲା ବେଳକୁ ଆମର 8 9 2 ଆସିଛି ତାପରେ ତ 6 ତ ହବନି ନା ଏଠି ଦୁଇଟା ଅଙ୍କ ହେଇଯିବ ହେଲା କି। ତାହେଲେ ମ୍ୟାକ୍ସିମମ୍ 5 ଆମେ ଦେଖିପାରିବା କିନ୍ତୁ 5 ଏଠି ଏ ବଦଳରେ ପୁଟ୍ କଲେ ଆମର କେତେ ଆସୁଛି ଯେତେ ଆସୁଛି 8 9 2 ସେ 3 ଦ୍ୱାରା ଡିଭିଜିବୁଲ ତେଣୁ 4 ଦ୍ୱାରା ହିଁ ଏର ଭ୍ୟାଲୁ ଆମେ 4 ପୁଟ୍ କଲେ କେତେ ପଡୁଛି 8 8 2 ତାହେଲେ ଏଇ 8 8 2 ଟା 3 ଦ୍ୱାରା ଡିଭିଜିବୁଲ। ତାହେଲେ ମ୍ୟାକ୍ସିମମ୍ ଭ୍ୟାଲୁ ଏର କେତେ ନେଇପାରିବା ଏକ ତ ଏଇ ନେଇ ପାରିଥାନ୍ତେ 4 ନେଇ ପାରିଥାନ୍ତେ କିନ୍ତୁ ମ୍ୟାକ୍ସିମମ୍ 50 ଲାର୍ଜେଷ୍ଟ ପସିବଲ ଭ୍ୟାଲୁ ତାହେଲେ 4 ହବ ବୁଝିପାରିଲେ। ଏକ ବି ହେଇପାରିଥାନ୍ତା ଯଦି ଲାର୍ଜେଷ୍ଟ ଭ୍ୟାଲୁ ନ କହିଥାନ୍ତା ତାହେଲେ ଏକ ବି ହୁଅନ୍ତା। ସରି ଆସନ୍ତୁ ଦେଖିବା କ୍ୱେଶ୍ଚନ ନମ୍ବର 5। କ୍ୱେଶ୍ଚନ ନମ୍ବର 5 କଣ କହିଛି the product of all the prime numbers between 8 and 90 80 and 90 ତା ମାନେ ସାଥି କହିଛି 80 ରୁ 90 ଭିତରେ ପ୍ରାଇମ ନମ୍ବର ମାନଙ୍କର ଗୁଣଫଳ ଗୁଣଫଳ ପ୍ରଥମ ତ ଜାଣିବା 80 ରୁ 90 ମଧ୍ୟରେ ପ୍ରାଇମ ନମ୍ବର କେତେ ଅଛି। 80 81 ସିଏ ତ ପ୍ରାଇମ ନମ୍ବର ନୁହେଁ 82 ସିଏ ବି ନୁହେଁ ତାହେଲେ 83 ଟା ଗୋଟେ ପ୍ରାଇମ ନମ୍ବର ଆସିବ। ତା ସହିତ 84 85 ନୁହଁ 86 ନୁହଁ 87 ବି ନୁହଁ 27 ଟା ଲାଗୁଛି ପ୍ରାଇମ ନମ୍ବର ନା 3 ଦୁଗୁଣେ 87 3 ଦୁଗୁଣେ 6 3 9 27 ତେଣୁ 87 ନୁହଁ ମାନେ 89 ଟା ୟାକୁ ୟା ସହିତ ଗୁଣ କରିବା 3 9 27 7 ୟୁନିଟ ଡିଜିଟ ଚେକ୍ କରିଦବା ଏଠି ବି ଅଛି ଏଠି ବି ଅଛି ତେଣୁ ଏଇଟା ଏତେ ବଡ ନମ୍ବରଟା ଜଣା ପଡୁଛି ଏଟା ହବନି। ହଉ ଦେଖିବା ତାହେଲେ ଗୁଣ କରିବା 3 9 27 7 2 3 8 24 25 26 26 ତାହେଲେ 8 8 64 ରୁ 4 6 8 9 72 ରୁ 2 7 8 8 64 70 71 7 8 3 7 ତାହେଲେ ଅପସନ ନମ୍ବର ସି ହେଉଛି କରେକ୍ଟ ଆନ୍ସର। ତାହେଲେ ଆସନ୍ତୁ ଦେଖିବା ବଢିଆ କ୍ୱେଶ୍ଚନ 6 ନମ୍ବର ଦ ଗ୍ରେଟେଷ୍ଟ ନମ୍ବର ଏମଙ୍ଗ 3 ର ପାୱାର 50 4 ର ପାୱାର 40 5 ର ପାୱାର 30 6 ର ପାୱାର 20 ତାହେଲେ ଏମାନଙ୍କ ଭିତରୁ ବଡ ସଂଖ୍ୟା କିଏ ଗ୍ରେଟେଷ୍ଟ ନମ୍ବର ଆମେ ଜାଣିବା କେମିତି ସାଙ୍ଗେ ସାଙ୍ଗେ ଆମକୁ କନଫ୍ୟୁଜ କରେଇଦବ। ତାହେଲେ ଆମେ କଣ କରିବା ଏଠି 3 ର ପାୱାର 50 ତାକୁ କଣ ଲେଖିବା 3 ର ପାୱାର 5 ତାର ପାୱାର 10 ଠିକ ଅଛି। ତାହେଲେ ତାକୁ ଲେଖିପାରିବା 3 ର ପାୱାର 5 କେତେ 3 3 9 3 ର ପାୱାର 5 1 2 3 4 5 3 3 9 27 3 81 81 3 के 3 3 8 24 243 ସେଭଳି 4 ପାୱାର 40 କୁ କଣ କରିବା
4 ପାୱାର 4 ର ପାୱାର 10 ତାହେଲେ 4 ଟା 16 यार पावर 10 मन रखता 4 4 गुणन 4 गुणन 4 गुणन 4 4 टा 16 64 च 64 च 256 निश्चय पावर 10 ताले ठीक अच्छे 256 तापर 5 रो पावर से बढिया 30 ता कोन करबा 5 रो पावर 3 तार पावर 10 ताले 5 into 5 into 5 3 टा 5 5 टा 25 50 125 रो पावर 10 से बढिया 6 रो पावर 20 ता कोन लिखिबा 6 रो पावर 2 10 20 2 तार पावर 10 6 into 6 ताले 6 into 6 36 36 रो पावर 10 एट देखंतो ताले किए बड़ 256 रो पावर 10 सी हला 4 रो पावर 40 ताले 4 रो पावर 40 हला ग्रेटेस्ट नंबर बुझ पाले आ गोटे देखंतो बढ़िया क्वेश्चन देयर आर 175 children in a class among the among the home some sweets are to be distributed 35 children were absent on the day of program which gave additional 4 sweets to the children who are present what is the total number of sweets ताले से 75 जन पिला थिले किंतु एब्सेंट हे गले 35 जदि एब्सेंट होउछन ताले बाकी जेते रहले से एक्स्ट्रा नियाती पाइबे केते लेखा पाइले मिठा 4टा लेखा पाइले ताले 140 140 जन पिला ताले एक्स्ट्रा 4 टा मिठा पाइले 4 मिठा पाइले ताले से माने एक्स्ट्रा केते मिठा खाइजन 56 प्रश्न सुन तो 4टा सुलुचो ताले एतिकी मिठा एक्स्ट्रा समान खाइचंती सेटा के जनकर मिठा थिला ना 35 जनकर ताले 7 5 35 7 टा 56 शून 5 80 5 के 5 5 6 30 ताले 16 ताले 35 जनकर मिठा ताले टोटल हेगा ताले जणे केते खाइतांता 16 टा खाइतांता ताले जनकर मिठा पाई गले 16 से किंतु कमी गले जेहेतु जदि 175 खाइथांते ताले 16 टा लेखा खाइथांते हलाकि आउ 140 खाइले माने सेमानकर बढ़ी गला केते 16 प्लस 4 20 टा खाइले ताले 14 28 0 0 टोटल ताले मिठा केते आस्तला एतिकी एठी भी से 28 हबो टोटल नंबर ऑफ स्वीट ताले केते हबो 2800 बुझ पारले तामाने पिला संख्या कमुचन माने मिठा संख्या बढ़िबो एतिकी हिसाब रे आछि ताठो पिला जदि अधिका ही थाते मन करे 175 रु पिला अधिका ही थाते ताले मिठा संख्या टा जो पाइले हमर 16 टा टारगेट थिला 16 टा लगा मिठा दिय जबो ताले जति पिला संख्या बढ़ी थाते 16 रु हमर कमी थाता जेहेतु पिला संख्या कमी गले कोन हला मिठा संख्या बढ़ी गला बुझि पारले बस ठीक है जिंस ताले 8 नंबर क्वेश्चन the product of two consecutive order number is 28899 what is the square root of the smallest number ताले ए भलिया से कोन सी consecutive order number
ଏଇଭଳିଆ क्वेश्चन को consecutive order number consecutive even number ସେଇଭଳିଆ क्वेश्चन को କଣ କରାଯାଏ 28899 ପ୍ଲସ୍ 1 କରି ଦିଆଯିବ କେତେ ହେବ 9 ଏକ 10 ଶୂନ ରତ୍ନ 1 9 ଏକ 10 ଶୂନ ରତ୍ନ 1 8 ଏକ 9 ଇଏ 8 ଇଏ 2 ଏଠି ଦେଖନ୍ତୁ ଏଇଟା କାହାର ବର୍ଗ ନା କହିବି 17 ର ବର୍ଗ ତାହେଲେ ଏଇଟା 17 ବର୍ଗ ଆଉ ଗୋଟେ 17 ବସେଇ ଦେଲେ এই ফুল সংখ্যাটা 17 ର 70 ର ବର୍ଗ ହେଲା ତାହେଲେ ଏମିତି ଦିଟା ସଂଖ୍ୟା କଣ ଯୋଉଗୁଡା କଣ ହେଇଥିବ ଯେ ଗୋଟେ ହବ या पूर्व नंबर 169 ଆଉ ଗୋଟେ ହବ 171 ଏ ଦିଟା ଯାକ ନମ୍ବର ଆପଣଙ୍କ ଅର୍ଡର ନମ୍ବର ହେଲା ନା ତାହେଲେ ଏତିକି ମାନେ ଏତିକି 28899 ହବ ଓକେ ନା ଗୁଣା କରିକି ଦେଖିବେ ପିଲାମାନେ ସେ କଣ କହିଛି ସ୍ମଲେଷ୍ଟ ନମ୍ବର ର ସ୍କ୍ୱାର ରୁଟ କେତେ ତାହେଲେ ସ୍ମଲେଷ୍ଟ ନମ୍ବର କିଏ 169 ଆମେ ଜାଣିଛେ 169 ର ସ୍କ୍ୱାର ରୁଟ କେତେ 13 ତାହେଲେ ଅପସନ ନମ୍ବର ହେଉଛି କରେକ୍ଟ ଆନ୍ସର ଏଇଭଳିଆ ପଚାରିଥିବ କନଜିକ୍ୟୁଟିଭ ଅର୍ଡର ନମ୍ବର କିମ୍ବା କନଜିକ୍ୟୁଟିଭ ଇଭେନ୍ ନମ୍ବର ସେ ସବୁ ପାଇଁ এই ଫର୍ମୁଲାଟା ବେଷ୍ଟ ବୁଝିପାରିଲେ ତାପରେ ଦେଖନ୍ତୁ 9 ନମ୍ବର ତାର 9 ଡିଜିଟ ନମ୍ବର 1 2 3 4 5 6 7 8 ଏଠି ମିଷ୍ଟେକ୍ ଅଛି ଦେଖିବେ କାରଣ এই সংখ্যাটা 27 দ্বারা সম্পূর্ণ ডিভিজিবল x y এর ন্যাচুরাল নম্বর x y এর ভ্যালু ন্যাচুরাল নম্বর তাহলে y বাই x মাইনাস y না x বাই y মাইনাস y বাই x কেতে চাইছি স্মলেস্ট ভ্যালু কেতে তাহলে 7 2 x 8 4 3 1 y তারপরে 4 এই সংখ্যাটা কেতে 36 দ্বারা ডিভিজিবল আমরা জানি 36 দ্বারা ডিভিজিবল রুল 9 দ্বারা এবং 4 দ্বারা যদি সম্পূর্ণ ভাবে ডিভিজিবল তাহলে এই সংখ্যাটা 36 দ্বারা বিভাজ্য তাহলে ଦେଖିବା 4 ଦ୍ୱାରା ବିଭାଜ୍ୟ ହଉଛି କି ନାହିଁ 4 ଦ୍ୱାରା ବିଭାଜିତ ଆମେ ଚେକ୍ କେମିତି କରିବା ନା ଏକକ ଆଉ ଦଶକ ଦିଟା ଡିଜିଟ କୁ ଆମେ ଯଦି ହରଣ କରିବା 4 ଦ୍ୱାରା ଯଦି ଏଟା ବିଭାଜ୍ୟ ତାହେଲେ ପୁରା ସଂଖ୍ୟାଟା 4 ଦ୍ୱାରା ବିଭାଜ୍ୟ ଅଟେ ବୁଝିପାରିଲେ ପସିବିଲିଟି କଣ ହେଇପାରିବ y ର ଦେଖିବା y ର ଭ୍ୟାଲୁ 0 ହେଇପାରିବ କିନ୍ତୁ ନ୍ୟାଚୁରାଲ ନମ୍ବର ଦେଇଛି 0 ହବନି ତାହେଲେ 1 14 ହବନି 2 24 ଏଟା ଗୋଟେ ହେଇପାରିବ y ର ଭ୍ୟାଲୁ 2 y ର ଭ୍ୟାଲୁ 2 ହେଲେ 4 6 24 ହେଇପାରିବ ବାସ୍ ତାହେଲେ ଏବେ ଦେଖିବା 9 ଦ୍ୱାରା ଚେକ୍ କରିବା 72 1 8 4 3 1 ତାପରେ y ଆଚ୍ଛା y ର ଭ୍ୟାଲୁ 2 ନବା और ବୁଝିପାରିଲେ ନ ଆମେ ଡିଜିଟାଲ ସମ୍ ଜାଣିଛେ ଯେତେ ନ ସେତେ କାଟିଦେବା 8 ପ୍ଲସ୍ 1 କାଟିଦେବା 4 3 7 8 9 କେବଳ 4 ବଞ୍ଚିଲା 4 ରେ କେତେ ଯୋଗ କରିବା ଯାହା ଫଳରେ 9 ଡିଭିଜିବଲ ହେଇପାରିବ ଏକ ତ 5 ପସିବିଲିଟି ଅଛି 4 5 9 ଏଟା କଟିଯିବ ତାପରେ ପସିବିଲିଟି କଣ ଅଛି ଆଉ 4 ପରେ 18 ଏଠି 14 ହେଲେ 18 ହବ ତାହେଲେ ଏଇଟା ହିଁ ପସିବିଲିଟି 5 x ବଦଳରେ 5 ତାହେଲେ କଣ ପଚାରିଛି x ତ y y ମାଇନସ୍ x ଏଇଟା ହିଁ ତାହେଲେ x ବିଭକ୍ତ y ମାଇନସ୍ x ତାହେଲେ x ର ଭ୍ୟାଲୁ କେତେ ପାଇଲେ x ହଉଛି 5 ये पाइले 2 माइनस 2 5 ताहले 5 और 2 लसागु 10 25 माइनस 4
ताले केते पाइले 21 विभक्त 10 ताले 21 विभक्त 10 10 10 दुणे 20 1 ताले 2 पूर्ण 1 विभक्त 10 10 दुणे 20 2 पूर्ण 1 विभक्त 10 2 पूर्ण 1 विभक्त 10 ऑप्शन नंबर 2 बुझी पाले ताहले आसंतो देखिबा नेक्स्ट क्वेश्चन नंबर 10 नंबर how many how many of the following number are divisible by 156 एथि मध्यरु केउ संख्या गुड़िक 156 द्वारा डिविजिबल आमे तो प्रथम देखिबा 156 रो फैक्टर काढी दो ताले 2 2 सत्ता 14 16 2 अष्टा 16 2 3 6 18 2 9 18 39 3 3 के 3 3 3 ना कटे ଆଉ କଟିବ ନାହିଁ ତାହେଲେ ଏଠି 4 3 ତାହେଲେ ମୁଁ କହିପାରିବି 4 3 ଏବଂ 13 ଏମାନଙ୍କୁ ଗୁଣା କଲେ କେତେ ହଉଛି 56 ତାହେଲେ ଏଇ ତାର ପ୍ରାଇମ ଫ୍ୟାକ୍ଟର ତା ମାନେ ଏମାନଙ୍କର एलसीएम केते 156 ताले जदि जेकोसी संख्या ए तीनटी संख्या द्वारा डिविजिबल हे जिवो ताले या द्वारा विशेष संख्याटा डिविजिबल बुझि पाले ताले हम चेक करबा 4 3 13 प्रथम देखिबा 4 चेक करबा 4 चेक करिया पई दुटा नंबर दरकार ताले प्रथमटा 12 4 3 12 जिवो एटा दुटा डिजिट 20 4 5 20 कटि जीव 4 9 36 4 10 40 ये 72 16 कटि जीव 76 4 द्वारा सबु वा 4 द्वारा विभाज्य अछि 3 द्वारा विभाज्य देखिबा 3 के 4 5 6 ये भी विभाज्य 6 7 8 एटा 3 द्वारा डिविजिबल न तबन हमर कटि गला 312 रहिला 720 कटि गला 9 10 12 6 6 ये भी रहिला तापर 4 के 5 ये भी कटि जीव 3 द्वारा डिविजिबल तारे ये 8 के 9 10 11 7 18 ये रहिबो 18 72 3 2 5 के 6 6 12 ये रहिबो ये 3 द्वारा डिविजिबल 7 के 8 7 15 6 21 ये भी रहिबो 3 द्वारा डिविजिबल अटे 8 के 9 9 8 17 ये डिविजिबल ताले एतिकी संख्या पाइले जोगुड़ा की 4 और 3 द्वारा डिविजिबल बाकी 13 द्वारा चेक कर दबा जना पड़ जिवो 312 13 दुने 26 ताले एट केते रहउची 26 52 13 52 ताले 13 दुने 26 5 2 13 52 ये ताले डिविजिबल पूरा 156 द्वारा एटी सेमती 1391 1391 2 3 ये भी डिविजिबल 13 13 5 5 7 33 1352 2 5 2 1352 ये भी डिविजिबल अछि 13 26 7 26 6 1 6 1 1352 65
ତାହେଲେ ଏଇଟା ବୋଧେ ହବନି, ଦେଖିବା। 32 16 13 ଦୁଣେ 26 6 1 13 ପଞ୍ଚା 65 13 6 52 11 9 6 91 এটা ডিভিজিবল না, তাহলে এটা 71 76 13 54 65 13 ପଞ୍ଚା 65 71 6 11 5 11 ପଞ୍ଚା 65 2 6 2 24 ତାହେଲେ 1 2 3 4 ତାହେଲେ ଚାରିଟା ସଂଖ୍ୟା ଏମିତି ପାଇଲେ ଯୋଉଗୁଡା କି ଆମର 156 ଦ୍ୱାରା ସମ୍ପୂର୍ଣ୍ଣ ଭାବରେ ଡିଭିଜିବଲ। ତାହେଲେ ଚାରିଟା ସଂଖ୍ୟା ବୁଝିପାରିଲେ, ଏ କାଲକୁଲେଟିଭ କ୍ୱେଶ୍ଚନ ଥିଲା ଆଉ। ତେଣୁ ଦେଖିବା ହାଉ ମେନି 11 ନମ୍ବର, ହାଉ ମେନି ଫ୍ୟାକ୍ଟର୍ସ ଅଫ 196 ଆର୍ ଡିଭିଜିବଲ ବାଇ 4। ଆମେ ଏହାର କଣ ଜାଣିଥିଲେ, ଫ୍ୟାକ୍ଟର ଆମେ ଜାଣିଥିଲେ ଫ୍ୟାକ୍ଟରର ସମ୍, ତେଣୁ 196 ତାର ପ୍ରାଇମ ଫ୍ୟାକ୍ଟର କାଢିବା, 2 9 18 1 6 2 8 16 2 6 8 2 9 18 ये डायरेक्ट 7 द्वारा 7 7 50 7 तार प्राइम फैक्टर केते पाइले 2 रो पावर 2 गुणन 7 रो पावर 2 बुझले। ताले हमर प्राइम फैक्टर केते पाइले ना 2 रो पावर 2 7 रो पावर 2। ताले एथिरो हमें ए चारटा कोन करूतले तार डिविजिबिलिटी चेक करिया पई हले यार जेता 4 रो गुणित ताले तो कॉमन नहीं होतला 2 गुणन 2 तामाने एटा पूरा कॉमन नहीं गले एटी केते रहला 1 ना 2 रो पावर 0 तामाने 1 इनटू एटी केते रहला ए 7 रो पावर 2 तो अछि। एटा हम केमति कोन लिखतले ना 2 रो पावर 0 माने 1 इनटू 7 रो पावर 2 एक पावर टा 1 जोग करतले 2 प्लस 1 ताले 3 1 गुणन 3 ताले 3 ताले आपण केते पाइले 3 पाइले तारे 196 रे मात्र 3टी फैक्टर अछि। ए 196 रो 3टी फैक्टर अछि जोगुडा कि 4 द्वारा डिविजिबल बुझले। ताले सब देखियो 12 नंबर which of the following number is divisible by 24। ये पुनी से गड़िया ये चेक करिवा तो प्रथम देखंतु 18 60 तापर 14 58 2 9 400 तापर 2 8 500 एगुडा कौन कहसी 24 द्वारा डिविजिबल। 24 रो डिविजिबिलिटी चेक कौन देखिबा 8 गुणन 3 हो रे उभय यदि 8 और 3 द्वारा डिविजिबल ताले हम जानिबा ए संख्याटा पूरा 24 द्वारा डिविजिबल। तो चेक करिया 8 9 6 15 3 द्वारा डिविजिबल तो 8 द्वारा डिविजिबल हले 8 रो डिविजिबिलिटी चेक करिया पर ना लास्ट तीनोटी डिजिट देखिबा 8 के 8 60 हबने 3 द्वारा डिविजिबल तो 8 द्वारा 9 14 56 4 के 5 5 10 8 18 3 द्वारा डिविजिबल ताले ये 8 द्वारा देखिबा 8 के 8 6 6 5 65 8 7 64 64 1 8 ना 8 द्वारा ये ताले 29 40
36 ଅଧିକ 2 9 10 11 15 3 ଦ୍ୱାରା divisible 24 5 4 5 4 54 56 40 50 50 54 70 51 ये भी कटिबन तो एटा देखियो 9 10 5 15 26 3 द्वारा divisible 8 द्वारा divisible कर देखियो 8 3 24 24 4 5 45 8 6 32 8 5 40 5 40 তাহলে 856 এই সংখ্যাটা কেবল 2856 উভয় 3 এবং 8 দ্বারা ডিভিজিবল তার মানে 24 দ্বারা ডিভিজিবল ଆଜିର କ୍ଲାସକୁ ପିଲାମାନେ ଏଇଠି ରଖିବା ଆପଣଙ୍କୁ ଆମ କ୍ଲାସ କିପରି ଲାଗିଲା କମେଣ୍ଟ ମାଧ୍ୟମରେ ନିଶ୍ଚିତ ଜଣାନ୍ତୁ ଏବଂ ଭଲ ଲାଗୁଥିଲେ ଲାଇକ୍ କରନ୍ତୁ ସେୟାର କରନ୍ତୁ ଏବଂ ସବସ୍କ୍ରାଇବ କରିବା ପାଇଁ ଭୁଲନ୍ତୁ ନାହିଁ ଜୟ ଜଗନ୍ନାଥ।